ܛܘܦܢܐ، ܐܕܝܘܡ 27 ܒܝܪܚܐ ܕ8 ܝܠܗ. 2020. ܐܕܝܘܡ ܐܢܐ ܡܝ̈ܐ ܪܒܐ ܝܠܗ ܗܪܫܢܐ، ܠܝܢ ܛܡܐ. ܒܘܫ ܗܪܫܢܐ، ܗܐ. ܒܣ ܐܕܝܘܡ ܗܘܠ ܐܢܫܐ ܠܐ ܟܠܗ ܒܨܝܐ. ܗܐ. كيف؟ ما شاء الله. ܡܐ ܡܝ̈ܐ ܩܘܝܐ ܝܠܗ، ܗܐ؟ ܩܘܝܐ ܝܠܗ. ܗܪܫܢܐ، ܗܪܫܢܐ.